ສຳຄັນມາກໆເລີຍນະ ເດັກໆເນີ້ຍເປັນສິ່ງສຳຄັນຂອງພໍ່ແມ່ເລີຍນະ ເພາະເຂົາເຈົ້າເນີ້ຍບາງທີຢາກຈະໄປຮຽນໂດຍທີ່ຕາມໝູ່ໄປ ແຕ່ບໍ່ຮູ້ຫຼອກວ່າໂຮງຮຽນນັ້ນມັນເປັນແນວໃດ. ຜົມເຫັນມາເຍອະມາກໆເລີຍຄັບວ່າມະຫາໄລຫ້ອງແຖວກໍມີ. ຖ້າເຮົາໄປໃນສິ່ງທີ່ເຮົາໄມ່ຮຽນຮູ້ມາກ່ອນ ໄມ່ໄດ້ຮູ້ມາກ່ອນ ໄມ່ໄດ້ຫາຂໍ້ມູນມາກ່ອນ ເຮົາອາດຈະໄປເຈີບ່ອນທີ່ໄມ່ດີກໍໄດ້. ແຕ່ວ່າຢູ່ທີ່ຕົງນີ້ຍັງໄມ່ຕ້ອງໄປຮຽນມະຫາໄລປີ 1 ທີ່ເມືອງນອກ ແຕ່ຮຽນທີ່ລາວກ່ອນ 1 ປີ ປຽບສະເໝືອນເຮົາຮຽນທີ່ມະຫາໄລເມືອງນອກນັ້ນແຫຼະ ຫຼັກສູດດຽວກັນ ແລ້ວເຮົາຮູ້ວ່າເຮົາຢາກຈະໄປປະເທດໄຫນ ແລ້ວເຮົາເລືອກ ນະ ຕົງນີ້ ແລ້ວເຮົາກໍໄປຕໍ່ປີ 2 ໄດ້ເລີຍ. ອີກແຄ່ 3 ປີແລ້ວເຮົາກໍຈົບ. ທາງເລືອກຂອງນັກຮຽນທີ່ຢາກໄປຮຽນຕໍ່ຕ່າງປະເທດ ຮຽນທີ່ລາວ 1 ປີ ແລ້ວໄປຕໍ່ຕ່າງປະເທດອີກ 3 ປີ 80 ມະຫາວິທະຍາໄລດັງໆທົ່ວໂລກນະ. ທີ່ນີ້ Saint Hugh's College ນະຄອນຫຼວງວຽງຈັນ ສປປ ລາວ ຄັບ. ແລ້ວເຊິ່ງນ້ອງໄດ້ມາລົມທີ່ Saint Hugh's ເນາະ ກໍຄືເຮັດໃຫ້ນ້ອງຕັດສິນໃຈຫຼາຍຂຶ້ນວ່າ ໂອເຄ ນ້ອງຈະເລືອກ International Relations ເພາະວ່າສ່ວນຕົວນ້ອງເອງ ນ້ອງເປັນຄົນທີ່ມັກ active ແລ້ວກໍມັກໄປ workshop ມັກເຮັດ project ແລ້ວກໍມັກເຂົ້າຮ່ວມໂຄງການຕະຫຼອດ ກໍເລີຍຮູ້ສຶກວ່າຕົວເອງເປັນຄົນມັກເວົ້າ ກໍເລີຍເລືອກການພົວພັນລະຫວ່າງປະເທດ. ກໍເລີຍມາເຈີທີ່ນີ້ ເພາະເຂົາເຈົ້າມີໂປຣແກຣມໃຫ້ເຮົາເລືອກ. ໂດຍ ແມ່ນ. ເຮົາຮຽນຮູ້ໂຮງຮຽນມາກຍິ່ງຂຶ້ນ ໂດຍ ກໍເລີຍກຳນົດອະນາຄົດໄດ້ມາກຍິ່ງຂຶ້ນ. ໂດຍ ແມ່ນ. ນີ້ແຫຼະເປັນສິ່ງທີ່ແບບ ຜົມວ່ານະ ຜູ້ປົກຄອງນະ ຕ້ອງເຂົ້າມາປຶກສາຄັບ ເພາະວ່າເຂົາມີໂປຣແກຣມເຍອະມາກໆເລີຍ. ຢ່າງນ້ອງຄົນນີ້ຢູ່ BUV ຮຽນ 2 ປີລາວ ໄປຮຽນອີກ 2 ປີຫວຽດນາມ ໂດຍ ໄດ້ໃບປະລິນຍາຂອງອັງກິດ ໄດ້ສອງໃບນະ ຜົມວ່າ ຂອງຫວຽດນາມ ແລະ ຂອງອັງກິດ. ຈິງໆ ແລ້ວຂໍ້ມູນເປັນສິ່ງສຳຄັນມາກເລີຍເນາະ ເພາະຈິງໆ ແລ້ວລູກເນີ້ຍຢາກໄປຮຽນທີ່ໄຫນ ຄຸນພໍ່ຄຸນແມ່ໄມ່ມີຂໍ້ມູນ ກໍຕ້ອງຕາມໃຈລູກ ເລີຍໄມ່ຮູ້ເລີຍວ່າຈະຫາຂໍ້ມູນໄດ້ທີ່ໄຫນ. ເພາະສະນັ້ນເລີຍຢາກຈະໃຫ້ມາປຶກສາທີ່ນີ້ແມ່ນບໍ່? ເຊິ່ງວ່າອຸປະສັກທີ່ມັນເປັນບັນຫາໃຫຍ່ປັດຈຸບັນນີ້ ເພາະວ່າຫຼັງຈາກມາເປີດນີ້ກໍເຫັນວ່າເປັນບັນຫາໃຫຍ່ອີ່ຫຼີ ເພາະວ່າເຮົາເປັນວິທະຍາໄລທີ່ວ່າຢາກຫາທາງອອກໃຫ້ຜູ້ປົກຄອງ ແປວ່າບໍ່ຢາກໃຫ້ຂໍ້ຈຳກັດ ບໍ່ວ່າຈະເປັນເລື່ອງການເງິນທຶນ ຫຼືຂໍ້ຈຳກັດເລື່ອງພາສາ ເຮົາຢາກຈະໃຫ້ທຸກສິ່ງທຸກຢ່າງບໍ່ກີດຂວາງການຈະເລີນເຕີບໂຕ ຄວາມໃຝ່ຝັນ ຄວາມມຸ່ງໝັ້ນຂອງລູກຫຼານພວກເຮົາທີ່ຢາກໄປຮຽນຕ່າງປະເທດ. ນ້ອງຮູ້ບໍ່ວ່ານັກຮຽນຂອງພວກເຮົາທີ່ປີທີ່ຜ່ານມາທີ່ເສັງເຂົ້າ NCUK ພວກເຮົາທີ່ຄະແນນດີ ຕອນນີ້ກໍຖືກໄດ້ຮັບທຶນການສຶກສາເລີຍນະ ຢູ່ນິວຊີແລນ ຄັນໄລ່ເປັນເປີເຊັນກໍ 30 ເຖິງ 50 ເປີເຊັນຂອງຄ່າຮຽນ. ໂດຍ ນ້ອງເລືອກສອງມະຫາໄລ ກໍຄື University of Wellington ກັບ University of Canterbury ຢູ່ທີ່ນິວຊີແລນ. ກໍຕອນນີ້ແມ່ນທັງສອງມະຫາໄລໄດ້ຕອບຮັບແລ້ວ. ໂດຍ ກໍຄືທາງມະຫາໄລ University of Wellington ກໍຄືໄດ້ມອບທຶນສຶກສາໃຫ້ເປັນ 15,000 ນິວຊີແລນ ສຳລັບປີແລກ. ມີ Student Council ຫຼາຍ ແລ້ວເພິ່ນເຫັນ potential ໃນໂຕນ້ອງ ກໍເລີຍໃຫ້ທຶນການສຶກສາຢູ່ຫວຽດນາມມາ 100 100 ເປີເຊັນເລີຍ. ໂດຍ. ສຸດຍອດເລີຍ ໄດ້ທັງອະນາຄົດ ໄດ້ທັງປະຢັດເງິນໃຫ້ກັບພໍ່ແມ່ຊ້ຳ. ແມ່ນ ກໍເລີຍຮູ້ສຶກດີໃຈແຮງ ດີໃຈ ແລະ ພູມໃຈແຮງ. ກໍມີອີກມະຫາໄລເປັນ Business School ແລະ Business University ຈະເປັນມະຫາໄລທີ່ກ່ຽວກັບເລື່ອງ business ໂດຍສະເພາະເນາະ. ອັນນີ້ເຮົາກໍໄດ້ການຮ່ວມມືວ່າຮຽນນຳເຮົາ 1 ປີ ແລະ ໄປຮຽນຢູ່ນັ້ນ 3 ປີ. ທີ່ໄຫນຄັບ? ປະເທດ ທີ່ປະເທດຝຣັ່ງເສດ. ມະຫາໄລນີ້ມີຈຸດໂດດເດັ່ນອັນໜຶ່ງກໍຄືຄ່າໃຊ້ຈ່າຍຖືກ. ຖືກກວ່າປະເທດອື່ນໆເນາະ. ຖືກກວ່າປະເທດອື່ນໆ ແລະ ຖ້ານ້ອງໆໄດ້ໄປຮຽນຢູ່ນັ້ນ ກໍຈະມີທັງເບິ່ງເລື່ອງສະຫວັດດີການ ເລື່ອງປະກັນ insurance ລັດຖະບານກໍເບິ່ງໃຫ້ນຳ. ສະນັ້ນກໍບໍ່ຕ້ອງຫ່ວງເລື່ອງເວລາໄປຢູ່ນັ້ນ ຄວາມປອດໄພ ເລື່ອງສຸຂະພາບຕ່າງໆເນາະ. ເລື່ອງຄ່າຄອງຊີບກໍເປັນລາຄາທີ່ຖືກ ເພາະວ່າເປັນເມືອງ ເຂົາເອີ້ນວ່າເມືອງລີອົງ. ເມືອງລີອົງເປັນເມືອງທີ່ອັນດັບສອງຂອງປະເທດຝຣັ່ງເສດ ແລ້ວມະຫາວິທະຍາໄລນີ້ເປັນຢູ່ລີອົງ ຊຶ່ງລີອົງນີ້ເປັນທັງເປັນເມືອງວັດທະນະທຳນັກທ່ອງທ່ຽວ ແລະ ກໍເປັນເມືອງຮຽນໜັງສືໂດຍສະເພາະອີກ. ແຕ່ອັນນີ້ເປັນອີກທາງເລືອກໜຶ່ງ ຊຶ່ງສາມາດເອື້ອມເຖິງໄດ້. ເອື້ອມເຖິງໄດ້ເລີຍ ຕົວນີ້ເອື້ອມເຖິງໄດ້. ລາຄາ ຄັນຈະເວົ້າລະບາງໂຮງຮຽນຢູ່ໃນປະເທດລາວອະ international ລາຄາເກືອບເທົ່າໆກັນນຳໂຮງຮຽນ international ໃນລາວເລີຍ. ເປັນຂ່າວດີ. ຄັນຈ່າຍຢູ່ໃນລາວໄດ້ ກໍແປວ່າໄປຈ່າຍຢູ່ນັ້ນໄດ້. ໂອ້ ອັນນີ້ເປັນທາງເລືອກທີ່ດີມາກໆ ແລ້ວຍັງສາມາດເຮັດວຽກໄດ້ອີກໃນອາທິດໜຶ່ງໄດ້ຫຼາຍຊົ່ວໂມງ ເພື່ອໃຫ້ເດັກນ້ອຍນັກຮຽນໄດ້ມີໂອກາດວ່າຮຽນໄປນຳ ທຳງານໄປນຳ. ກໍເປັນໂປຣແກຣມໃໝ່ຈາກມະຫາວິທະຍາໄລ Assumption University ຂອງປະເທດໄທເນາະ ທີ່ເຮົາເວົ້າເຖິງນີ້. ເພິ່ນກໍ ມີການຮ່ວມມືແບບພິເສດກັບ Saint Hills ເປັນຄັ້ງແລກເນາະ ຄັ້ງທຳອິດ ກໍຄືຮຽນນຳຢູ່ລາວ 1 ປີ Foundation Year ຂອງເຮົາ ແລ້ວຮຽນ 2 ປີຢູ່ທີ່ Assumption ນັ້ນ ໃນປີທີ 2 ສາມາດໄປແລກປ່ຽນກັບມະຫາວິທະຍາໄລຢູ່ຕ່າງປະເທດໄດ້ໃນປີທີ 2 ແລະ ໄດ້ຈົບປະລິນຍາຕີ ຖືວ່າ 3 ປີ ປີໜຶ່ງຢູ່ລາວ 2 ປີຢູ່ ABAC ແຕ່ວ່າຖ້າວ່າຢາກໄດ້ຮອດ Master Degree ແມ່ນຮຽນຕໍ່ອີກ 1 ປີ ແປວ່າລວມ 4 ປີໄດ້ Master. ນີ້ຄືໂປຣແກຣມໃໝ່ເຫຣີ? ເພິ່ງເຄີຍໄດ້ຍິນເລີຍຄັບ. ແມ່ນລະ ເປັນປະລິນຍາໂທ. ປະລິນຍາໂທເລີຍ. ແມ່ນ 1 ປີຮຽນທີ່ລາວ ອີກ 2 ປີເນີ້ຍຮຽນທີ່ ABAC ແຕ່ວ່າປີທີ 3 ເນີ້ຍອາດຈະໄປຮຽນທີ່ເມືອງນອກ. ໃຊ່. ໄໝ? ແມ່ນ ແລ້ວກໍຈົບປະລິນຍາຕີເລີຍ 3 ປີ. ແມ່ນລະ. ເສັດແລ້ວເນີ້ຍກໍຮຽນຕໍ່ປະລິນຍາໂທອີກ 1 ປີ ຕໍ່ເລີຍ. ຕໍ່ເລີຍ ແມ່ນໄດ້ໂທເລີຍ ໃນ 4 ປີແມ່ນໄດ້ໂທ. ອັນນີ້ຜົມເພິ່ງຮູ້ເລີຍນະ. ແມ່ນລະ. ອັນນີ້ເປັນດີມາກໆເລີຍນະ. ແມ່ນ ອັນນີ້ເປັນດີຫຼາຍໆອີ່ຫຼີ. ເປັນທາງລັດເລີຍ ເປັນໂປຣແກຣມໃໝ່ເລີຍ. ຢາກສະໜັບສະໜູນໃຫ້ເລືອກສິ່ງທີ່ໂຕເອງຖະໜັດ ຫຼື ມັກເນາະ. ຄັນວ່າເຮົາມັກແລ້ວ ເຮົາກໍຈະມີຄວາມຕັ້ງໃຈໃນການຮຽນ ແລ້ວກະເລື່ອງເລືອກມະຫາໄລ ຢ່າງທີ່ເພິ່ນບອກ ອັນນີ້ກໍສຳຄັນຄືກັນ ຍ້ອນວ່າເຮົາຕ້ອງ research ຂໍ້ມູນດີໆ ກ່ອນທີ່ຈະສະໝັກອັນນັ້ນໄປເນາະ. ຢາກຝາກບອກໃຫ້ນ້ອງໆ ຫຼືວ່າຜູ້ທີ່ກຳລັງຈະຮຽນຈົບແລ້ວວ່າ ຖ້າຍັງບໍ່ຮູ້ວ່າມັກອີ່ຫຍັງ ຫຼືວ່າ passion ວ່າບໍ່ຮູ້ວ່າຊິເຮັດອີ່ຫຍັງ ກະໃຫ້ລອງຄົ້ນຫາຕົວເອງ ແລ້ວກະໃຫ້ມາປຶກສາກັບທີ່ Saint Hills ນີ້ ເພາະວ່າມັນກະອາດຈະຕອບໂຈດ ເປັນສິ່ງທີ່ຕອບໂຈດສຳລັບເດັກນ້ອຍທີ່ຈົບໃໝ່ ວ່າມີບ່ອນໄປຮຽນ ເພາະວ່າຢູ່ນີ້ກະມີຫຼາກຫຼາຍມະຫາວິທະຍາໄລໃຫ້ເລືອກ. ຈິງໆ ແລ້ວຂໍ້ມູນເປັນສິ່ງສຳຄັນມາກເລີຍເນາະ ເພາະຈິງໆ ແລ້ວລູກເນີ້ຍຢາກໄປຮຽນທີ່ໄຫນ ຄຸນພໍ່ຄຸນແມ່ໄມ່ມີຂໍ້ມູນ ກໍຕ້ອງຕາມໃຈລູກ ເລີຍໄມ່ຮູ້ເລີຍວ່າຈະຫາຂໍ້ມູນໄດ້ທີ່ໄຫນ ເພາະສະນັ້ນເລີຍຢາກຈະໃຫ້ມາປຶກສາທີ່ນີ້ແມ່ນບໍ່? ແມ່ນລະ ຖ້າຜູ້ປົກຄອງທ່ານໃດທີ່ ຫຼືວ່ານ້ອງນັກຮຽນທ່ານໃດທີ່ວ່າຢາກໄປຮຽນຕ່າງປະເທດ ມີໃຈຄິດວ່າຢາກຈະໄປຮຽນຕ່າງປະເທດ ບໍ່ວ່າຈະເປັນປະເທດໃດ ໃຫ້ຄິດເຖິງ Saint Hills College ວຽງຈັນເລີຍ ເພາະວ່າພວກເຮົາຈະເປັນທີ່ປຶກສາໃຫ້ທຸກຢ່າງເນາະ. ບໍ່ແມ່ນແຄ່ປຶກສາເລື່ອງມະຫາວິທະຍາໄລ ເຮົາປຶກສາເລື່ອງວິທີການວາງແຜນ ແລະກະກຽມໂຕແນວໃດ ແລະຈຶ່ງຊິເຂົ້າໄດ້ເນາະ ໃນມະຫາວິທະຍາໄລທີ່ໃນຝັນຂອງພວກເຂົາເຈົ້າ.